တန်းမြို့သားလွတ်မြောက်ရေးတပ်ဖွဲ့ DNNA အနေနဲ့မန္တလေးတိုင်းဒေသကြီးမိုးကုံးမြို့နယ်အတွင်းမှာဒေသခံတွေကိုဖမ်းဆီးငွေကြေးတောင်းခံမှုတွေရှိနေတယ်လို့ဒေသခံတွေကဆိုပါတယ်။ပြီးခဲ့တဲ့အောက်တိုဘာလ18ရက်နေ့ကတန်းအမျိုးသားလွတ်မြောက်ရေးတပ်ဖွဲ့ TNNA ကမန္တလေးတိုင်းဒေသကြီးမိုးကုံးမြို့အတွင်းကိုဝင်ရောက်ပြီးအသက်50ကျော်အမျိုးသမီးတဦးကိုတနက်ပြချင်းချောက်ဖမ်းဆီးခေါ်ဆောင်ကတောထဲမှာ6ရက်ကြာချုပ်နှောင်ထားပြီးမြမငွေကျပ်3,300နဲ့ပြန်လည်ရွေးခိုင်းခဲ့တယ်လို့ဖမ်းဆီးခံရသူကာယကံရှင်အမျိုးသမီးကပြောပါတယ်။အန်ဒီကို18ရက်နေ့ဆယ်လပိုင်းမှာလွတ်ခေါ်တော့ပါတယ်ဖမ်းတော့ပါတယ်ပေါ့နော်လေးရောက်လာတယ်အဲလက်မရောက်မှသူတို့ TNL လေးရဆိုတာတိရပါနော်အော်အန်ဒီကိုလွတ်ခေါ်တော့အန်ဒီကတာတို့ဘာလို့ခေါ်ရလဲနော်ရဲတွေလားလို့ဆိုတော့စကားမများနဲ့တဲ့ဆိုရင်အဲတယောက်ကနေမှလက်ထိပ်ပါပေါ့နော်တယောက်ကအန်ဒီတို့ဇဝဲဟိုဘက်ထောင်းကနေမှဆိုအဲတနက်ပေါ့တူအတိလို့လေဟိုခါနာလေးကိုပြတော့ပြအောင်နော်ဟိုတို့တော့မချိန်ဘူးအဲ့လိုပါတယ်ဆိုရင်မှအနေအန်ဒီလဲအော်အိမ်မှာကလေးတွေလည်းရှိရဆိုတော့အမေအိုလည်းရှိရဆိုတော့တွေးလန့်မှာဆိုလို့အနေကလည်းအနေလိုက်သွားခဲ့လိုက်တာအဆိုပါအမျိုးသမီးကိုအော်တိုဘာလ18ရက်ကဖမ်းဆီးခဲ့ပြီး26ရက်နေ့မှာပတ်စံ3,300ပေးပြီးပြန်လာခဲ့ရတာပါဖမ်းဆီးထားချိန်သူတို့တောင်းတဲ့ငွေမရလို့ရိုက်နှက်ခဲ့တဲ့အပြင်ငွေမပေးနိုင်ပဲတေသွားရင်ကျန်တဲ့မိသားစုအသက်ကိုအာမမခံကြောင်ချင်းချောက်ခဲ့တယ်လို့နင့်နာသူအမျိုးသမီးကအခုလိုပြောပြပါဗျ။အော်အန်ဒီကအဲ့မှာချဲရောက်နေပေါ့နော်။ချဲရောက်တဲ့ခါကျတော့အမှသူတို့ဟိုလောင်ကစားတွေပါတယ်သူတို့မရှိစေချင်ဘူးပေါ့။အဲ့ဆိုတော့အန်ဒီကိုချဲနဲ့ဖမ်းခဲ့တယ်ပေါ့။ဖမ်းခဲ့တယ်ဆိုတော့အဲ့မှာအန်ဒီကိုနောက်နေ့ကျတော့သူတို့အဲ့ဥစ္စာဒီချဲအတွက်ကို3,650တောင်းတယ်။အန်ဒီမှာဘယ်လိုမှမတတ်နိုင်ဘူးသားတို့ရဲ့အန်ဒီမှာဟိုတာသမီးကလည်းဟုတ်အလုံးကိုပြည့်စုံရ9ရောက်နဲ့မအီအိုလုတ်ကျွေးနေရတဲ့အတွဲအန်ဒီကလည်းမဟုတ်ဆိုမှဖြစ်တယ်။3,650တော့မရှိဘူး။ဒါတို့တကယ်လို့ဥပဒေရှိတယ်။သူကအထက်ကိုပို့လို့ရှင်ဘယ်လိုဖြစ်မယ်ဆိုအာမမခံဘူးလို့ပြောပါတော့။အန်ဒီလည်းမတတ်နိုင်ဘူး။မတတ်နိုင်တဲ့အတွဲအန်ဒီကဒီရဲ့3,650ကိုမတတ်နိုင်တဲ့အတွဲအန်ဒီဒါတို့ပေးမဲ့တစ်ချက်ကပေးမဲ့ယုံကျုပ်ကပေးမဲ့ပြည်တံကိုအန်ဒီခံမယ်။ဥမာအန်ဒီ6ရောက်နဲ့အတွဲဟိုထောင်းမနလာကြမလဲဒီဘောကနော်။အဲ့လိုနဲ့ပဲခံမယ်ဆိုတော့အဲ့ဆိုဘာဖြစ်ဖြစ်ဆိုတဲ့တဘောလားပေါ့နော်အဲ့လိုတော့မဟုတ်ပါဘူးအန်ဒီပြစ်တံကိုထိုက်တန်တော့လောက်ခံမယ်ဆိုတော့အန်ဒီကငွေစကားတန်မထွက်လာနဲ့အန်ဒီကိုကျိုးတုတ်ထားတယ်ထမင်းစားပြီး12နာရီနောက်ပိုင်းပေါ့နော်ကျိုးတုတ်ထားတယ်ကျိုးတုတ်ထားပြီးမှနောက်အဲ့ည6နာရီမှလက်ဖြေပြီးလက်ဖြေပြီးတော့မှထမင်းစားပြန်ခေါ်တယ်ပေါ့အဲ့မှာခေါ်တယ်ခေါ်ပြီးတော့နောက်ကျတော့အန်ဒီညကပဲဟိုခီးဆက်ရမယ်ဆိုရင်မှအန်ဒီတို့ဟိုခေါ်ရခဲ့ရမိုးရီကလည်းရွာရလေမိုးရီကရွာတော့အမကြောက်မဲနေပဲလားမသိဘူးလေအန်ဒီရောက်သွားတယ်ရောက်သွားတော့အမဟိုမိုးလည်းရွာထားတယ်လမ်းတွေကလည်းအတက်ဆိုတော့ဘုကကလည်းအနစ်ကြီးလေတောင်လောက်ရှိရပေါ့အန်ဒီလည်းကြောက်တာပေါ့နော်ကြောက်လည်းကြောက်တယ်လမ်းလည်းအဲ့လောက်ကြီးမလျှောက်ဘူးဆိုတော့အဲ့မှာတို့ရဲ့တိုင်ရင်မှုဆိုလားဟိုပွက်တွေနဲ့လွန်သွားတော့တူတအားစိတ်တို့နေပေါ့နော်အဲ့တော့ဟိုအခုကိုပြတ်တက်ချင်နေပေါ့ပတ်စံကိုဘယ်တော့ရမလဲပြေပေါ့နော်အန်ဒီကမျက်ပြသားနဲ့ဆက်တွေ့ပြီးမယ်ပေါ့အဲ့လိုတော့တောင်းမှန်လိုက်တယ်ပေါ့နော်ဒေါခင်မြင့်သေးကိုအသက်ရှင်လျက်ပြန်တွေ့ရဖို့မိသားစုကအိမ်ပေါင်ပြီးဖြည့်ရှင်းခဲ့ရပါတယ်အမေဖြစ်သူအန်နရကင်းမို့3,650မပေးနိုင်လို့တားဖြစ်သူက TNN ရဲ့တာဝန်ရှိသူတွေနဲ့ဖုံးဆက်ညှိနှိုင်းခဲ့ရပြီးဒေါခင်မြင့်သေးကိုတော့ရိုက်နှက်ချင်းချောက်ခဲ့တာတွေလုတ်ခံရတယ်လို့ဆိုပါတယ်နောက်နေ့ကျတော့အိမ်မှာဟိုဟိုပတ်စံ short ပြီးမယ်3,500ထားပြီးမယ်ပေါ့နော်အဲ့ဒါကို3,500ထားပြီးမယ်ပဲတော့ပေးမလဲပေါ့အန်နဲ့အန်တီကလည်းတားဖို့ဖုံးဆက်ပြရစီဆိုတော့အမှတားကငိုပြီပေါ့နော်3,500ကိုတားတို့ဘယ်လိုရှာပေးမှမလဲအမေတဲ့တခြားလူကူညီတောင်းလဲတောင်းတသိန်းအဲ့လိုလောက်ပဲကူညီရပေါ့နော်ဒီဟာရမဖြစ်နိုင်ပေါ့မဖြစ်နိုင်ဆိုမှအမှအန်တီကရက်ကိုအတိအကျမပေးနိုင်ဆိုတော့သူကအန်တီကိုရိုက်တယ်ရိုက်တော့အန်တီကလည်းတားနာတော့မှပထမတစ်ယောက်ပဲရိုက်တယ်လေ။ဝါးဝါးဒုတ်နဲ့ရိုက်တယ်ပေါ့နော်။ဝါးချမ်းပြီးတော့ရိုက်တာ။အဲ့နဲ့အန်ဒီကနားတဲ့ခါကျတော့မပေးလည်းမပေးနိုင်ရက်ကိုလည်းမပေးနိုင်တော့နောက်ထပ်တစ်ယောက်ပြန်တက်လိုက်ပြီးတော့လည်းရိုက်တယ်။အန်ဒီကဒီလိုတင်မလင်းခွေထိုင်ထားတော့ဒီပထမတော့ပြောဆိုရင်မှဒီပါးကိုရိုက်တယ်ပေါ့နော်။ပါးကိုဒီဘက်နှစ်ချက်ဒီဘက်တစ်ချက်ရိုက်တယ်။ရိုက်တယ်နောက်ပြီးတော့မှအဲ့မရတော့အမှဒုတ်တယ်ယူခိုင်းတယ်ထုတ်တယူခိုင်းတော့အဲ့မှာတယောက်ပဲပထမရိုက်တယ်ရိုက်ပြီးတော့မှနောက်ထပ်တယောက်ပြန်ခေါ်လာပြီးတော့နှစ်ယောက်ညက်ရိုက်တာပေါ့နော်အဲ့မှာဒုက္ခ
along tong chow man na chow chue. The chow nga le chug and ilipogona. Ain't a chow chure there. The chow chitwabi solution. To at the chow chow and the chow bune yide. Alubo. And the yida makana in the kajaro and the drew ship who be town mane, yai banero, and the letter ananibi. Your andima oh, ain't lem sheet out. Walk over ain't lem sheet out or no. Go by a machine tabu and the up. Pudang wisule, and yet tickling I own a lone challenge or antima, full of whom we lemmishita or taro, busy and machida kajaro, yet a me ain't she a pie in shebono. A ain't a lonely anima, the longo, and the yawny pippy bound me pippy. Biba mess on my emma to do, she could be the map, bureau ma, ya lighter. And near and you, ye yaita gati, Baconi bono, the Baconi yaita, the mari tones only. Jori yaite, dinari, lutimning with tiny dog, dinari yaitabono, yaita kajaro. Emma and the anima through pimepore, mape, dikama, mape, zagamato lying, the apobango jaimebo. But a chow mamma chanzi, I'll soap your town, jaimebono. No alumu bureau, and delay a ma, another lages or coro, and ya, chow pidoma, pimana or nara or chow towers, whom yes, he let piani. Piani ro emma, a nago toaro to that. ตั้งตรงอย่างตั้งนอกสมัยป้ามาไม่เปลี่ยนเนี่ยเป็นนี่เป็นเลยแต่ยันในยันตรงอย่างที่หาใจตายวิบวันเนาะอันเนี่ยอาสุลุชินโดยที่ตาอุปสมบทไปว่าไปว่าสวยมากพงศ์เสร็จแล้วตัวตาเลยจะมาตั้งอยู่ยิ้มวิบวันเนาะยิ้มได้ขาดจะรออ๋อตาอเมตตาอับเช่นนี้บ่อันเนี่ยพงศ์อันเดียตาตรงอย่างตั้งตรงอย่างชาในลาบวันเนาะตั้งตรงอย่างชาในลาลุเปลี่ยนเลยตัวตาอาสุลินที่ตั้งตรงอย่าง อ่ะเปียไปลาสุเอ้ยพงษ์เสกไห้เนี่ยเตียวเนี่ยเสียไหลตัวไอ้อ่ะเปียไปบ่ดีรู้เลยยี่สิบเอ็ดยี่ขันยาเลยเนาะประสานเลยปีมันโลเคอสุดอ่ะจันเนี่ยดูดีเลยโอ้ขันยาเลยสวัสดิ์จ้ารอจ้าลีน้องท้ากูอันเดียบรู้มาไม่พิเศษเช่นเอาอะไรมีบ่เนาะกูพิเศษอะไรเนี่ยแบบพิเศษเช่นเอาสุดอ่ะพาไปพี่เจ้าอ๋ออาลุงอ่ะดีวารียาเนี่ยชีบุเปิลลูมาไปเทนเอาไปอันเดียรอลีเนาะตัวรู้ว่าบาลูเลยส่วนยังเวลาเลย อาจารย์จะเจตคุณในเวลาเลยเวลาบีบีสูรุษเองโอ้ตัวเบี้ยวเลยปัทมาอยู่เฉยๆกับเบี้ยวตัวเบี้ยวตัวบีดออกมาคือภาษาอเมริกาเพี้ยตัวอันนี้เลยเดี๋ยวว่าเชี่ยวเนี่ยสุราโคราน่าสนใจรอเปลี่ยนไปสวยระลุบาไปเปลี่ยนไปสวยระบาไปถ้าเราไม่สวยเลยเขาจะมาละเนาะอันนี้เด็กนั้นเชี่ยมุ่งส่งเอ๋เราไม่เชี่ยวเลย ที่อันนี้พ่อแก่โมกมีมาที่จะใจแม่คุณลูกพี่มุกเอร่ามาเข้าไปเจ้าลูกว่าเจ้าหน้าย้อนใส่ใส่แก่ย้อนใส่ซีซั่นด้วยเป็นวันนู้นใส่เงาบางวิจัยเก่าขันลูกปีนี้อยากจะอุ่นตีเอาไว้ที่อันนี้ดูรูปอยู่เลยกูตัวเปลี่ยนเสื้อแล้วว่าบอกเสื้อจีดองชิลูกว่าเนาะเสื้อจีดองชิลูกตัวเปลี่ยวว่าเลยอันนี้ว่าเสื้อเสื้อติงดองเนาะประมาณว่าเสื้อเสื้อติงบอกแต่ก็รู้เสื้อเสื้อติงอยู่ ปีมาละสี่ปีมาละรู้เลยว่าเนาะแต่ก็เราไม่ปีไหนมันสูงเองตัวเออรู้ไหมยังตะขาบรู้ไหมเป็นเชิงเช่าเด็ดด้วยว่าเดี๋ยวเราที่ไทยมูลเราไม่มีตาดูเราไม่ตุกตุกคู่กับมันนี่ไม่เอาเราเปลี่ยนแบบปัญญาเนี่ยเราเปลี่ยวเลยกูเปลี่ยวเราบางเรื่องสุดจังรู้ว่าเลยวันนี้เราที่ไม่ชิวอย่างมองว่าชิวอะไรอย่างเลยโยกันเนี่ยสุดยังจัดเด็ดเชิงว่าเออรู้เชิงจะเราเนี่ยรีคัตเอาไว้กูเนี่ยเนี่ยกูว่าเลยเจ้าเจ้ามีเดาว่า ใช่แล้วมีอะไรไปสุดแล้วเอ็มไม่เปลี่ยวกูรู้ว่าตัวนี้แหละลูกพี่มาสู้ยังมีเลยบางเรื่องสุดยังเลยจัดเต็มเลยเชิงสุดเลยนั่นเลยสู้ยังมีเดาว่าเปล่ากูว่าเลยเปลี่ยวมาเลยหูตัวเลยเปลี่ยวหูดูจีมเปลี่ยวเนี่ยดูจีมเปลี่ยวเนี่ยที่จะเนี่ยว่าไม่ละเทมาลูกพี่แกไม่ใช่มาเนี่ยแต่เปลี่ยวเราอย่างเจ้าเลยมีเดาว่าเปล่ารู้ป่ะตัวนี้เลยไม่เพี้ยบ้างเลยลูกไอ้ตัวนี้จะมาอะไรเปลี่ยวจะหนาป่ะเอาสุดแล้วสุด มันก็อินเชื่อในอารมณ์นี้บ้างนะรู้ป่ะคุณลุงมันเลยได้ยินที่วิญญาณลาบีแต่อันนี้เชิงชาวเวจีเก่าขันดารีฮะที่ตาขันนี้ด้วยเสบีสิมูพิเศษบีเดียวเชิงสิ่งลงจงยี่จังทงมาเปลี่ยวเกจจาเป็นเมื่อคุณลุงอยากบอกที่ตาขันยังมีอย่าพาริกาเลยแล้วมาขันจังเปลี่ยวสุจาวาเลยคุณลุงรู้ได้จ้าเนี่ยเลยเชิงยาเราเปลี่ยวเนี่ยเลยจะเต็มท่าวาเลยอันนี้เลยเสบีกองพิบาเลยเลยมาขันในมาอู ที่ผมนำมือเสียตัวมาสู่ลูกเชนเนาะจันทร์รู้มีอยู่ยาจันทร์รู้ท่าทางเรื่อยๆคิดว่ามีแต่ยี่สุดเรื่อยๆเนี่ยสุดเรื่อยๆก็เราเปลี่ยนตัวมาสู่ลูกเชนเนาะเออจันทร์รู้ว่าเราที่อะไรอยู่มีอะไรอ่ะสิ่งปีจีปีจีจีมาเลยป้าเปลี่ยนสิ่งจีมาเลย
清朝墓里啊，罗死完了呗。清朝墓里死的，因为这人啊，你来等牙齿搞倒了嘛，喏，都罗照的着。啊，别嘛罗，这生生老会比来呀的嘛，比来呀有无喏，哎罗表话的，都罗这个人闹嘛低啊啦个罗，没牛逼啊话的，逼啊啦的死完了。哦，第个第七个罗，啊，这样的所以呢着，都没表家的话喏，哎不嘛罗，就那路滴滴家滴啊话的，就那你呢当初就那罗，第七。第六多人呢，干的哟，人家伊无地自建嘛的，他们家里头老年路线，像那个嘞，阿公龙比如比达的哟，苗里苗达的哟，吉良啥啥啥比的嘛，个别有个那么偏的家里样的嘛，像那个喏，开开苗一些吧的，哎罗，他们家里头多人嘛的呀啦，边马里面都有啥吧的，哎罗，人家伊有那些说话呢，人家伊要往就比的嘛，天天聊吧的，要么也是有对。龙安库，苏安的大名嘛，六十几嘛的，那是，那那盖个票款呢那个嘞，那那盖呢，就那路里大马路的西边嘞，大马路嘞，就那路没有农用油，没有牛油的农用油，可能大的没农用油，枇杷路，比上比上上小枇杷路嘞，就那啊土的标价路嘞，啊苏亚嘞，你介绍，啊土的嘞，不嘛地里呢，乌杂枇杷嘛。稍微比吧，就那年呀，搬家了吧，怎么样？这批生瑞哥家底呢也被买的呀，问来要单家人们是不咯？比都咯多，过着嘞，无奈人家个说吧嘞。第六就那路咯，家吧嘞边，第六问要来比来看家咯，都咯哦，啊空卡的啵喏，大里比呀没，比我没说比咯，第六里当初大里咯，就那路里低呀吧嘞，咱们。弟弟恰恰咯，就那路过咯，哦，来要比罗嘛，蹦蹦轮轮嘛喏，哦，这路弟弟恰恰表叔了咯，没去家嘛，我这路得先得先得先表达了家话嘞，哎，那个嘞，这路哦，当看嘞路的个，这路也龙江也转来撇钱撇麻包哩喏，就那路咯白也白撇撇，过庙嘞嘛，的庙嘛木庙嘛嘛木好包边的，就那路。这没有那龙哥，但是那里阿龙哥，一时是年年轻轻的过夜，稍微你一段六根钱那边死的呀。啊，苦了，这大干也大，比买比都六六月个，比买衰了。你把那些大瑞呢，不得比。第二年你也大文西都个，十多明明的看马肉，大文西都个苦了，变来皮价给娃嘞。啊，俺们有什么说比较六个呢？你俺们啊，你这真是嘛，木娃了，俺们西屋里没有。就是嘛，那的进入啊，比什么的要的啊，进入啥啥的偷了那些，进入非要的塞不满那些啊，那边没得要看下那些呢，进入六度三啊，六度三一三大些，哎嘛，祝福那么那些，哎嘛，哎嘛，是对嘛，人家那呢，进入啊，可能啊，比较有脾气比吧。你拿到你呢，都要批评我，苦了，但那也没突破，不要拉了哈，没搞明白，脑袋没批示进入批这路，说白嘞。突破表拉都也龙江也转，第二年那个没来看嘛，第一转没收银包呢，都让派个张苗老爷对嘛老铺路边来批价给吧嘞。咱那个派谁的谁的，这大人嘛，都让楼下的这大个比多嘞，推开你那木皮身的西人，大三爷这么着也得派，俺那外收银派，人家也上级的派的干呢，偏心白张苗，加贵白张苗，一大比多嘞没压许个不路，说白了些。